ນີ້ແລ້ວ ຊິເຂົ້າໄປເກັບເຫັດຢູ່ໜອງລົມ ໄປກັບນັກຮ້ອງມື້ນີ້ ນັກຮ້ອງເຮົາ. ມີນ້ຳກັບມີດໄປປູກນະ. ເຂົ້າມາດົງເນາະ ນີ້ເນາະ ເບິ່ງເຮົາຊິໄດ້ເຫັດຫຍັງມື້ນີ້ ເບິ່ງດູ ຊິໄດ້ເຫັດຫຼືຊິໄດ້ສັດ. ເດ້ນີ້ເຫັດແມ່ນແລ້ວ ເຫັດໄຂ່ຕົວະ ເຫັດຫຍັງ ເຫັດເຜິ້ງ ເຫັດຂາວບໍ? ໜ້າຈະແມ່ນເຫັດຂາວກິນຢູ່ມື້ວານນີ້. ເອົາ ມື້ວານຍັງນ້ຳປາແລ້ວກວ່າ. ໂອ້ຍ ປາ ປາ. ບໍ່ໄດ້ເຂົ້າດົນແລ້ວ ມັນກໍເລີຍແບບ ຈັກຮອດໝ່ອງມັນແຫຼະ ມັນຫີວໃສ່. ມັນບໍ່ລົງດອກ ຈື່ຢູ່ກ້ຳມັນນະ ຟັງສຽງລົດແຫຼະ. ແລ້ວດອກທີສອງເພິ່ນວ່າ ເພື່ອຊິເຫັນ. ບໍ່ທັນແລ້ວ ເຮົາມາຈົນເຍືອງໄຟ. ໂຕເຫັດໄຂ່ນີ້ ແມ່ນບໍ່ເລີຍ? ແມ່ນແລ້ວຊະ ເວົ້າໄດ້ດອກ. ທາຂອງໝູໃຫ້ ໄປເບິ່ງມັນບໍ່ແມ່ນກະ ມັນກະໂຍນລົງຄັກແນ່ເລີຍເນາະ. ຕອນນີ້ກໍເລາະມາໄດ້ປະມານເກືອບເຂົ້າຊົ່ວໂມງແລ້ວເນາະ ໄດ້ເຫັດໜ້ອຍດຽວ ບໍ່ເຕັມຄຸຊ້ຳ. ເຫັດຫາຍາກແທ້ເດ້ ເຫັນບໍ່? ແກງຜັກຈີ່ ຜັກປີ ຜັກແຈ່ວລະ. ເອົາເລີຍ ເອົາເລີຍ ເອົາເລີຍ. ຄົນເຂົາບໍ່ມາ ເຂົາມາ ເຂົາໄປທາງໄຫນມາ. ເອົາເຈີອີກແລ້ວ ເອົາເລີຍ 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 ເອົາເລີຍ. ຕີມັນກັນນີ້ ເພາະມັນຈູມ ມາຄືກັນ ມັນເຄຍໄປໝົດແລ້ວ. ມັນຄືກັນກັບໝາກອັນ ກັບໝາກ ແມ່ນບໍ່ລະບໍ? ແມ່ນຊະບໍ? ບໍ່ແມ່ນຕິເຮີ້ຍ ຕີນມັນນີ້ນະ. ເອົາຈີບມືອອກ ຈີບມືອອກ. ດຶງເລີຍ ດຶງເບິ່ງ ດຶງເບິ່ງກໍຮູ້ແລ້ວ. ໂອ້ຍ ຂ້ອຍຊິແມ່ນເດ້. ແມ່ນໃດ ເຮັດບໍ່ຮູ້ໃດນະ. ເອົາໄວ້ໂລດ ເອົາໄວ້ໂລດ ເອົາໄວ້ໂລດ. ບໍ່ຕີນຍາວ. ລອງເບິ່ງ ລອງເບິ່ງ. ບໍ່ຮູ້ນະ. ມັນບໍ່ແມ່ນກະກິນແຫຼະ ແຕ່ຊິຮູ້ມັນແມ່ນບັດນີ້. ມັນຈີ່ມັນດອກ ມັນເຂົ້າຍາວຫຽບ ຈີ່ມັນດອກ. ດຽວນີ້ເຂົ້າຄຸກ ເມື່ອເລືອກເບິ່ງຂ້າງໃນເດ້ ມັນບໍ່ແມ່ນ ກໍບໍ່ຮູ້ ບໍ່ໝັ້ນໃຈ ປົກກະຕິນຊະ. ເອີ ນັ້ນແຫຼະວ່າຢູ່. ນີ້ເຫັດໄຂ່ດອກຈູມໆເລີຍ. ຮອດເຮືອນແລ້ວນະ ຕອນນີ້ກໍຄືວ່າພໍໄດ້ແຈ່ວໄດ້ຫຍັງຢູ່ນີ້. ໄດ້ເຄິ່ງກຸເລີຍນະ. ອໍ ແນວມັນແຫຼມໆ ເລີຍ. ເອົາອີກໜ້ອຍໜຶ່ງ ມັນໜາ. ຄົນເຕັມປ່າ ຫຼາຍເຕີບ ພໍແກ່ແກ້ວແລ້ວ. ໄປລົງລົດໄດ້ ເຫັນເສັ້ນທາງ ລົງໄປທາງເສັ້ນໜອງປາສະຫວາຍພຸ້ນ. ລົງໄປທາງໜອງປາສະຫວາຍ ລົງໄປໜອງເຄນ ຢູ່ທາງໜອງເຄນ ຜູ້ຄົນຂອງຄຸນ ລົດເກົ່າມັນຕິດ ລົດໜອງເຄນນະ ລົດຈັກນະ.